ລັດຖະບານກິນເງິນຢາເສບຕິດກັບພວກຢາເສບຕິດ ເຈລະຈາກັນ ຊິເລືອກຕັ້ງເທົ່າໃດເຈລະຈາກັນ. ນັກການເມືອງກໍເປັນຢາເສບຕິດໃນເມັກຊິໂກ. ໃນອາເມລິກາເຂົາກໍຈັບຕຳຫຼວດ ເຂົາຈັບພວກ DEA ທີ່ເຄື່ອນໄຫວ ທີ່ປ່ອຍໃຫ້ມີອັນນີ້. ເພາະທ້າວທຣຳລາວຈັດໃຫຍ່ເດີ ມັນກະທົບກະເທືອນໜັກເດ້. ນີ້ ກະເທືອນໜັກ ສະເທືອນໄປຮອດຢູໂຣບແລ້ວດຽວນີ້ນະ. ພີ່ນ້ອງເຫັນບໍ່ ໃນປະເທດຝຣັ່ງເສດ ປະເທດຝຣັ່ງເສດປ່ອຍໃຫ້ພວກຮາມາສ ຕັ້ງຂະບວນການເທໂຣຣິສ NGO ເທໂຣຣິສຢູ່ໃນຝຣັ່ງເສດ ມີບ້ານ ມີເຮືອນ ມີເງິນງົບປະມານ ມີການເຄື່ອນໄຫວ. ນີ້ ພວກ NGO ນີ້ກໍປາກແບບໆໆ ເວົ້າເພື່ອພວກຮາມາສ ຂະບວນການປະກອບອາວຸດ ເວົ້າເພື່ອສະຫະປະຊາຊາດ. ສະຫະປະຊາຊາດນີ້ເຮັດຫຍັງ? ໜູນຫຼັງພວກຮາມາສ. ນັ້ນແຫຼະ ອີຕາທຣຳລາວຈັ່ງຢາກຈັດການໃຫ້ມັນໝົດໄປຊະ ສະຫະປະຊາຊາດນະ. ມັນບໍ່ມີປະໂຫຍດ ມັນບໍ່ມີປະໂຫຍດ ພີ່ນ້ອງ ຈອມປອມ. ບໍ່ຄືແຕ່ກີ້ໃດ໋ ແຕ່ກີ້ສະຫະປະຊາຊາດນີ້ມີປະໂຫຍດຍ້ອນຫຍັງ? ເພາະວ່າເຂົາເອົາຈິງເອົາຈັງໃດ໋. ຄູ່ມື້ນີ້ຈີນເຂົ້າໄປກຳສະຫະປະຊາຊາດແລ້ວ ອຳນາດຢູ່ໃນຫັ້ນ ຈີນເອົາເງິນເຂົ້າໄປໃຫ້ ແລ້ວກໍເອົາຄົນຕົວເອງໄປນັ່ງ ອັນໃດກໍເປັນຂອງຈີນເບິດ. ອາເມລິກາເຂົາກໍເບື່ອຊັ້ນຕົວະ. ເປັນຫຍັງ? ເສຍຜົນປະໂຫຍດ ສະຫະປະຊາຊາດກໍໄດ້. ເຫັນບໍ່? ໂດນັລ ທຣຳເລືອກໄດ້ປຶບ ເຂົ້າມາປາໄສຢູ່ສະຫະປະຊາຊາດ ເຮັດໃຫ້ລິບບໍ່ໄປໄດ້ ຂຶ້ນບໍ່ໄດ້ ຍ່າງບໍ່ໄດ້ ເຈົ້າກໍຍ່າງເອົາ. ເຂົາທຳ ເຮັດໃສ່ລາວໄດ໋ ຕັ້ງເຮັດໃສ່ນີ້ນະ. ເຂົາຮ້ອງວ່າ ການເຮັດໃສ່ນະ ນີ້ ໃຫ້ພີ່ນ້ອງເຮົາເບິ່ງເອົາເດີ ມັນສະຫຼັບຊັບຊ້ອນ ແຕ່ພວກທ່ານຕ້ອງຮູ້ຈັກໄຈ້ແຍກເດ້ ຮູ້ຈັກໄຈ້ແຍກເດ້. ການຕໍ່ສູ້ຂອງເຮົາເສຍຫາຍນີ້ ຂ້າພະເຈົ້າແລ້ວວ່າ ທີ່ເຂົາເຮັດກັບພວກເຮົານີ້ ຖອນ ຢາກເວົ້າໃຫ້ພວກນັກຕໍ່ສູ້ທັງຫຼາຍໄດ້ເຂົ້າໃຈ. ເຂົາກໍ່ເຫດການວັງເຕົ່າເດີ. ຜູ້ໃດກໍ່ເຫດການວັງເຕົ່ານີ້ ລຸງເປີດຊື່ຂຶ້ນມາໄດ້ເບິດ. ລາຊະວົງກໍເສຍຫາຍນຳວັງເຕົ່ານັ້ນແຫຼະ ບໍ່ກ້າອອກມາຄູ່ມື້ນີ້ ຍ້ອນວັງເຕົ່າຫັກຫຼັງເດີ. ເຫດການວັງເຕົ່າທັງນັ້ນ ທີ່ເພິ່ນລະມັດລະວັງຄູ່ມື້ນີ້. ແມ່ນໃຜລະຍຸໃຫ້ເກີດວັງເຕົ່ານະ? ກະສາຍທີ່ເຈົ້າເວົ້ານັ້ນແຫຼະ ຖອນ. ຜູ້ເອົາປືນໄປໃຫ້ກໍແມ່ນໃຜລະ? ຄະນະຂອງເຂົາແມ່ນໃຜລະ? ເອົາລະ ໄມ່ຕ້ອງພູດນະ ໄມ່ຕ້ອງເປີດເຜີຍນະ ເອົາແຄ່ນີ້ນະ ໄມ່ຕ້ອງຢາກຮູ້ກໍໄດ້ ແຕ່ລຸງຮູ້ ການກະທຳອັນເລວຮ້າຍ ການກະທຳອັນຊົ່ວຮ້າຍ ກຳກໍຕາມສະໜອງໄປນະ. ຂອບພະຄຸນມາກ ລາຕີສະຫວັດ ພົບກັນໃໝ່ See you tomorrow. Thank you. ຂອບພະຄຸນມາກໆ ຂອບໃຈຫຼາຍໆເດີ. Au revoir. Merci beaucoup. Bonne nuit. Bon après-midi. Bye bye.